เป็นมาอะไรด่าหยัดไม่เรียกช่วยนี่ดิเปียวตัวละเนาะเป็นมาอะไรด่าโอเคอะเตยอยู่ในเนี่ยมะเนี่ยมิงกะเล่เป็นเพียงเล่นกะจ้าอภัยตา30กว่า40กูอู้ส่งพี่ดอลุลุจ้วยนี่ยะเลยตะมีเล่ဟုတ်ပါมะตันตนาบ่ก็มาดิมาเราတို့อนุปัญญาตะมาเมียครับอนุปัญญาตะมาเมียเนี่ยมาตนาบ่ปูก้าวน่ะบายะลูกดิปูก้าวเลยสู้รออะกูลุไซนตะมาดิอ่ะปูพี่ดอตนาบ่ก้าวฮะน้องคิดกาละอะเลยเวกาละเลี่ยวบ่มาดังแม้ลุลุซ่าอ่ะดามะเหลวอูยะอ้อลุลุซ่าอ่ะดามะเหลวอูสู้รอเราตะเน็ดมา12ล่ะสิบาดิโอเคတော့တနေ့မှာ12လရှိတယ်12လမှာကျွန်တော်တို့က4လအလုပ်လုပ်ပြီးတော့8လထိုင်စားတာကျွန်တော်တို့အလုပ်ပညာတော်မှာ4လဘယ်လားတွေလောက်ရတာလဲတဲ့မရှိပါဘူးလောက်ရတဲ့လကသတင်းကျိုလက်ပြကျိုတရက်နေ့နေပြီးတော့တစောင်းမုံးလက်ပြကျိုတရက်နေ့အထိအဲ့ဒါကထိန်ပွဲညစွာဘုရားတကယ်ကိုတော်မြတ်ကြီးကပုရိမဝါမထတော်မူကြတယ်တန်ဟာတော့အခြေသမီးအများကိုဟုတ်เนาะဟုတ်ကျွန်တော်ဘယ်လိုခေါ်မလဲဆိုရင်ကထိန်တင်ငန်းကတ်လူခိုင်းတာဗောဗျာမမအဲ့ကထိန်ကာလတရင်ကျွန်းနဲ့တစောင်းမုံးဂျားကာလတလအလုပ်လုပ်ရပါတယ်ဟုတ်ကဲ့နရောဗျာတို့ကြတော့ကျွန်တော်တို့ဆိုင်းပွဲတွေကျဲသွားပါเนาะဟုတ်နရောဗျာတို့ကြတော့ဆိုင်းပွဲတွေကျဲသွားတယ်ဆိုင်းပွဲကျဲတော့ဘာတွေမျောရလဲဆိုတော့ဖုံးကြီးပြန်ကိုမျောရဆရာတော်ရှိတယ်เนาะလမ်းကြည့်ရှိတယ်စကားများလွန်ရတာမသိဘူးဗျသိတော့မလွန်ပါဘူးလွန်ပါအောင်နော်ဟုတ်ဒါပြောရဲဆိုတော့ဟိုအမှန်တမ်းပြောတာပါကျွန်တော်တို့ကြေးရွာဒေသတဏျာယာမများဘုံကြီးတစ်ပါးပြန်တော်မူပြီဆိုရင်အဲ့ဒီမှာဆိုင်းသမားများတန်းစီနေတာပဲပြောလို့စီထုတ်ပေးသလိုပဲဟုတ်ကဲ့ဘုံကြီးပြန်တီးကျင်တော့အာကြည့်လို့ဟုတ်ကဲ့ဘာလို့ပွဲရရှားတာဟုတ်အဲ့တော့ကျွန်တော်တို့ကတော့အဲ့ဒါလို့မမြော်ကိုပါဘူးတကြီးဝါကြီးပုဂ္ဂိုလ်ကြီးများဟုတ်ထေရဝါဒမထေရရှင်သူမြတ်ကြီးများဟုတ်နိဗ္ဗာန်သို့အမြန်ကူးနိုင်ကြပါစေပို့ဆိုးအဲ့ဒါပို့ဆိုးလိုက်ပို့ဆိုးတယ်ကဲဆိုးလည်းပြောပြီးပြီကွာမထူးတော့ဘူးအဲ့တော့ထားလိုက်ပါတော့ဟုတ်ကဲ့အဲ့တော့နရောပြာသူဆိုင်းပွဲရမရှိရန်မမအဲ့တော့တဘောတွဲတမောင်းတကူဆိုင်းတီးမယ်ဆိုပြီးတော့စတီးလိုက်ကြဟုတ်ဟိုတော့ကခြေတန်းစာမေးပွဲတဲ့မတ်လာတယ်မှာ3လပိုင်းဟုတ်အဲ့မတ်လာတဲ့မှာအဲ့ဒီဆယ်တန်းစာမေးပွဲအတွက်ကျွန်တော်တို့ပါမဲမရပါဘူးပါပါအခုက12တန်းအောင်ဖြည့်သွားတယ်ဟုတ်ပါလာပါဟမ်ဟုတ်တယ်ဆယ်တန်းအောင်ဆယ်တန်းအောင်ကလေးတွေတိုင်ပတ်နေတယ်ကြားတယ်အခု12တန်းဖြည့်သွားပြီဟုတ်ကဲ့နော်ဟုတ်ပါအဲ့တော့အဲ့ဒီစာမေးပွဲအတွက်အော်ဒီမှာမွေရှာကောင်းနေစေဆယ်မင်းနိုင်သမီးလေးဟမ်ဟုတ်အလူတကာကြီးဟာတဲ့သမီးလေးဝင့်တေသာစတင်ကိုစုတော်ငွေဘယ်တော့မှတော့မသိဘူးနော်ကြီးကြီးလိုက်လေခင်ဗျဟုတ်1 2 3 4 5 6 7 8 9 10 11 12 13 14 15 16 17 18 19 20ဟုတ်20 900တန်းအရွယ်20ဆိုတော့6000ကျွဲနော်ဟာ9000တန်းနေဟမ်9000တန်းနေဘယ်နဲ့900တန်းမှဟုတ်လားဟုတ်တော့900ဟုတ်လားဘယ်ဒါ9000တန်းနေဟောမသိဘူးငါမျက်လုံးနဲ့900တန်းနေမှတ်နေလားတေချင်းဆိုဟိုကလှည့်ကြည့်တာကို9000တန်းမှ900တန်းမှကိုပြောမှသိမယ်ကိစ္စမသားအော်ဟုတ်ပါတယ်ခင်ဗျ900တန်းနေပါ900တန်းနေပါဟိုမင်းရောက်ဖာကြားသွားပြီဟုတ်လားတောင်းသားဘာမှအထူးပါလဲနားမလဲဘူးမသိဘူးလေအဲ့တော့ဆုရငွေတသိန်းနဲ့အလှူတကာကြီးကတမီးလေးကိုဆုချတယ်ရတမီးလေးဆုရငွေတသိန်းအဲ့ဒီဆုရငွေတသိန်းနဲ့က3000ခွဲကိုဥမိုးတင်ကိုပေးလိုက်ပါလို့ပြောမထားဘူးနော်ဘာပါလေဘာပါလေအားကြမ်းမှမဆိုလို့လူကြီးဖြစ်ပြီးတော့ညီညီမြမြလောက်ပါဘာပါရဲ့ဟုတ်ပါတယ်ဟုတ်ပါတယ်ဘာပါဘာဆိုင်ထဲမှာဆိုလူကြီးလူကြီးလူကြီးအဘာနဲ့ကြီးတာဆိုဟိုတိုင်မဲရှိတော့တယ်ဘာလဲဒါကြောင့်တောင်ဝနဝလှမ်းပြောသေးတယ်ဟေးလူတွေခမန်းနဲ့ကျွန်တော်နဲ့မတိမ်မိမ်းမဲတော့တယ်ကိုကအရင်နဲ့နဲ့မြင်တာဟောအရင်မောင်းပြောတာဟာအဲ့တော့ပြောပြောလူကြီးဆိုတော့ကိုကကိုပဲတင့်တော်တယ်လို့ခွဲချမ်းစိတ်ဖြာပေးလိုက်ဝင်းတေသာစတင်းကိုတယောက်တည်းအလူတကာကြီးဆုချပေးမယ်ဝင်းတေသာစတင်းကတယောက်တည်းမယူပါဘူးဟုတ်ပါနော်ဒါကြောင့်လဲဆိုတော့အဖွဲ့နဲ့လို့ရတာမနဲ့အဖွဲ့နဲ့ပေါင်းစုပြီးတော့ကောင်းမှုပြုရတဲ့ဂီတလုပ်ငန်းဖြစ်နေကြတဲ့အတွက်ဟာကိုင်းကျွမ်းပြီကျွမ်းကိုင်းပြီလှုပ်ရှားကြတဲ့အလုံးစုံပုဂ္ဂိုလ်ပေါင်းကို तू ကခွဲခြမ်းစိတ်ဖြာခိုင်းတာမနဲ့ तू တယောက်တည်းမယူပါဘူးကဲအဲ့တော့တခါတော့ခွဲလိုက်မယ်ကွာခွဲလိုက်ခွဲလိုက်အဲ့တော့ဆုတော်မူရတသိန်းရသွားပြီဟာဒီကနေ့ဘွဲမှာခွဲမယ်ခွဲမယ်နဲ့အခုမောပြီးမှလည်းပဲဟာခွဲမယ်ခွဲမယ်နဲ့အိတ်ထက်ပတ်စံ5000ဘလူနိုင်လို့နိုင်သွားမှမသိလိုက်ဘူးကိုကမခွဲမိလိုက်ဘူးလေအဲ့ဒါမဲ့ကိုမင်းကပြောပါတယ်အကိုကြီးရဲ့နောက်ကိုတခါတည်းမလုံးနဲ့ဟိုမောပလောအဲ့ပစောင်းအိတ်ထဲမှာကင်မထားနေတဲ့တခါတည်းတာအပြက်ရှင်းမလားရှင်းအဲ့ဒါအပြက်ရှင်းပလိုက်ဆိုတော့အပြက်ရှင်းရမှာရှင်းမယ်ရော့အပြက်2000ကျော်ဝယ်ဟဲ့စ
ตู้คว่ไปไล่ลูกสาวเอ้ยสู้คว่ไปไล่ไอ้ดิกายะละแม่ดิบ่ล่ะครับตะมี้เลียเตียละเปิ้นมันเนาะสู้ตะติ้งโซรอลูบ้องบ่ละหลอกสิละมีอะยอกเลี้ยเจจอโซรอลูกายสิอ่ะกัดจี้เล้งาไปบ่ล่ะบ่ละบ่เลยโหญ่พี่รอวีมายะไปเลยทีนี้ครับบ่ละบ่ละต้องไม่ได้หรอกบ่ละฮล่ะต้องไม่ได้หรอกเอ้าแม่ตะมี้วีไล่มากว่าตะมี้เลียโหตะตองน่ะตองน่ะตองคว่ไปเนี่ยๆๆล่ะ เนี่ยบ่เนาะลูกเนี่ยอายชื่อจ้ะย่อก็ไปละงาไปไข่หน้าหลุเปียวย่อไปเมียนๆล่ะไปปี้ด้วยเมียนๆล่ะเนาะโหบักก็จี้เอ๋มองเนี่ยเนยโหดาเตี่ยวๆสิเว้ยไปละตั้วๆๆๆดิเบ้กูเมียนๆเปลี่ยนล่ะดาเบ้เบ้จองหลุดิเว้ยไปละเนาะเมียนๆตะละหลุเมียนๆตะละหลุย่ออมโยตาเต้ดาชินนี่โหดาไปละเนาะงาไปไข่หน้าหลุเปียวเฮ้ก็เมียนๆเปลี่ยนล่ะจ้าดิเบ้กูลาเลยย่อดาอมโยตะมี้เต้ดาชินนี่โหไปละก็ไปเอ๊ะ เอ๊ะเมนโนลูชินอรี่อะไรไปไล่ไอ้อยู่ฮอบบี้ฮอบบี้เอ๊ะๆๆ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 ๆ
ကျွန်တော်ကလူတာကကြီးကတမီလေးကိုမြတ်နိုးလုံးအကြီးလို့ဟုတ်ကဲ့မိမိတကျွမ်းထားတဲ့ဆိုင်းတက်ပညာကိုတန်ဖိုးထားပြီးတော့ဟောဆုတော်ငွေတသိန်းလာဆုချသွားတယ်ဟာကျေကျေကျူးတင်ပါတယ်လူတာကြီးမမကဲကဲကဲဒီခါကျတော့အပြောလေးတွေနောက်ဆုံးလေးကြပါစို့ဗျာမမခင်ဗျားတို့နောက်ပိုင်းကျတော့ကျတို့တွေကရည်ရမောရာရင်တပိတက်ကိုတင်ပြရအောင်မယ်မှန်တယ်ကျွန်တော်စစ်တေးရားနေတာတွေထူကောင်းနေရားနေတာတွေလူသားတန်းကစားခ
Good morning. The ตางงเวหาล่ะพอกวยเวอลวนบ่ปัดปิ้วลีเนซโอเคโซไล่เดตะมี้ลีกะตะมี้ลีเบดูแลงเงมาลีงเงมาลีปิติเมนไนสะเด้ปิติเมนไนสะเด้โอเคชีไล่ดากว่าตะมี้ลีปิติปิติหอบะตะมี้ลีปิติอ่ะเจซุศีมีบะหีเมียกูสีติวะกวนบะมานะโหล่ะฮะฮะล่ะไส้มาชวนล้างตัวอูมีบะเปียกูเต็มเปียไปไล่บาดิมันเนดากะตะมี้ลีอะเล่ดาวงโอเคน้องเดียวกะบาถะโซเล่เด้ไม่สิบาน้องเดียวโซดากะบลูเล่ติล่ะเปียบะครับเนี่ยไปเตยเสียหาลีอ๋อโอเค จอจอฮันมหาลุไซน์หนอชอบไล่นี่ล่ะบ่ตือเยซูเว้ยหามาเพียงตัวตูการะดีเนี่ยชอบตัวนี่มาบ่เออจอจอฮันก็เลยแม้มหากิจเตติชินีตูอ้าวบาทะชินแล้วเตซะกงเตซะกงเตซะกงโอเคเปิโลอลุโดเมงลาปวยเมียสวยอะมะตะมะไล่ผัดตาบ่ตาชินปิตะมีนาตะดิอลุโดเมงลาปวยเมียมาเพียงเผยอเมซงซ้องเตซะกงโซเรอะคันอนาคูพ่นน่ะดิดิติชินก็อะมะตันอธิกาจะเลยฮะฮะดาเตซะกงเนี่ยติเปียตัวเลยมังมานับว่าเตซะชินจองปันเตียก็บลูแลอู้งาฮัน อุเมหันตุยเบหันเนี่ยตะคาเลยจ่อละหันไม่ได้อ๋ออะโซรอุเมหันเนี่ยอุเมหันอะโซรอุเมหันเนี่ยต้วยแผ่พี่รอโอเคซาดันไอ้นาชวยจานี้โหลลิตองดิเลตองดิเลตองดิเลเจ็ดตุยเวอะงัดดองฮะงัดดองงัดดองเลยแห่เบกว่าเจ็ดตุยเลยแห่เบกว่ามีอ่ะอ่าทุกข์เออซาดันอันนี้เนี่ยมา ไม่สั่งบ้างหรือเปล่ามิวนี่จ้ะเด้มามาถ้าโกจนเราสายเสียปัญญาရှင်ญาติกันนี่พี่รอมหากิจจะเตติชินจีเด้ก็ตะชิงกันตะบုတ်ผิดล่ะอ๋อพันธุ์นี้พี่รอฮล่ะฮะสัตตันไอ้ตาตะชิงกันอะละโกปัญญาโกเมหันเนี่ยด้วยแผ่พี่รอเจซุရှင်มิบาญีเนี่ยเต็มเปียไปตัวเลยเปียหอบะถ้าก็ตะชิงจีต้มบ่ฮะตะชิงจีต้มบ่ဆိုတာติ่นๆต้มဆိုတာก็อี้ด้วยหลุขอบาเด้มามาอะนี่อี้ด้วยแท้มาอี้จิ้มบ่าวสิเด้อี้ด้วยบ่าวเป่วะเด้ဆ
ကိုချင်းတော့ကိုလုံးအကြီးတော့လေဇွန်းကျိုးမှာကြောက်ရတယ်ဗျို့ဟုတ်ကိုနာမည်ကိုဖို့မတူတော့ခုနှစ်ပါးထဲမှာပါမှာစိုးဒီကိုကြောက်တည်အတွက်ကောင်းနေစိုးဒီအင်းလီကိုကျေးဇူးရှင်မိဘကြီးများဝေဖန်သုံးသပ်အမီလေးအတွက်ဆုံးဖြတ်ချက်ကတော့ထွက်ပြီးသားဖြစ်ပါလိမ့်မယ်ဗျာမမကဲကဲကဲဒီခါကျတော့ဒါမင်းနဲ့မိဘထားရမယ်မေတ္တာစေတနာတွေဟုတ်ကဲ့မိဘလောက်တဲ့လူကဒါသမီးကိုအမွေပေးတယ် လေရကန်းကျွန်းချမ်းတာတဲ့ပုဂ္ဂိုလ်များကလေရကန်းကျွန်းနေခွဲချမ်းစိတ်ဖြာပေးတယ်ဟုတ်စိန်ရွှေငွေယရနာများပေါ်ကျွယ်ဝတဲ့ပုဂ္ဂိုလ်များကြတော့သာသမီများကိုစိန်ရွှေငွေယရနာများခွဲချမ်းစိတ်ဖြာပြီးအမွေပေးကြပါတယ်မမဟာဒီရွှေလင်းကစိန်မင်းနိုင်ကြီးကတော့လူချမ်းတာမှမဟုတ်တာဗျာမမမချမ်းတာတဲ့အတွက်သူချမ်းတာကဘာလဲတဲ့မရှိပါဖခင်စိန်စတင်ရဲ့အသင်းနှလုံးကိုစားပြီးတော့အနုပညာတွေအမြဲတမ်း
ตมิลีฤดูตู้เยอนุปัญญาอมวยฤดูผ่องวยไปเลยบาดเด้ฮะเออตมวยเป้ตู่เนี่ยอมวยสักขันตู่อมวยสักขันตู่เนี่ยอมวยเป้ตู่ဆိုတာအင်းညမညာသဘောတရားညှတ်တတ်ရပါတယ်မမငါတမိမေးပါဦးမယ်တမိလေးတမိရေတမိရေဖခင်ရွှေလင်ကစိတ်မင်းနိုင်ဟုတ်ကဲ့စိတ်မင်းနိုင်မှာဝိုင်းထဲမှာဝင်တီးမယ်ဆိုရင်ငါတမိချက်ဆယ်စပူရွတီးနိုင်တယ်ဆိုတာကိုခေါင်းထဲမှာအသိရှိရဲ့ ရှိပါတယ်တကယ်ရှိတယ်နော်ရှိပါတယ်ဘာဖြစ်လို့သူကမတီးပဲနဲ့တမီးလေးကိုနေရာပေးရတာလေမရှိပါဘူးကျွန်တော်တမီးကိုနာမည်ပေးလိုက်ပါကျွန်တော်တမီးကိုထမင်းကျွေးကြပါဦးဖိုးဖိုးကြီးစိတ်စတင်းကိုချစ်တယ်လို့ကျွေးလင်ကစိတ်မင်းနိုင်ကိုချစ်တယ်လို့ပဲအဲ့ဒီဝိသင်္သာစတင်းကိုလည်းမေတ္တာထားပေးပါဆိုတဲ့မိဘများရဲ့မေတ္တာကြောင့်ဝိုင်းတွင်းကနေထွက်ပြီးတော့တမီးကိုနေရာပေးလိုက်တာဟုတ်ကဲ့
Tadamiya thaya me sirena diya. Tadamiya mita ne miwa ga thaya me hutiya. Miwa ye mita ne tadami thaya me hutiya re hu. Apiya alam dabho pao dwa ao. Tadami yi dai miwa ye mita go dabho pao dwa ao. Chabu ne cha tachinir bo bhe tiyan diya bhe me no. Okay. Me tu na sha ro bhe de. ตัวน่ะตามมาโหจ้าพูดเลยหมดล่ะจ้าพูดบาเลยเปียเดี๋ยวไม่ได้จะยินนี่ผมไม่ป่าวพูไม่ได้ตัวตีเลยเออมีบาเมตตาเนี่ยจี้มาโหตาทมิเมตตาตาทมิอ่ะท่าให้มั้ยหุดเตียะดิโหแฝ่นหน่วยท่าเกดออะนี่เตชิติพงษ์เนี่ยยวยต้วนพี่รอไก่เจตุษิญมีบาจี้มาโหอลุลุแก่เลยป่าวตะมิเย So, you are a good day.
Let me hear.